ເຂົ້າມາດູບ້ານພີ່ນ້ອງ ມາດູຊ່າງເນາະ. ງານແລ້ວແຫຼະ ແຕ່ວ່າມີງານເຮັດເພີ່ມອີກ ກໍຄືກະຈົກພີ່ນ້ອງ ປະຕູປ່ອງອຽມເນາະ ເຮົາຊິໃສ່ເປັນກະຈົກ. ແນມມາເຫັນຂາວຈົນພູນຢູ່. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ເຫັນກຳລັງ 70-80 ເປີເຊັນ ພັດມາພັດຮ້າງອີກແລ້ວ. ກຳລັງແລ້ວບໍ? ຮ້າງອີກແລ້ວພີ່ນ້ອງ ທຸບ ປ່ຽນໃສ່ກະຈົກເນາະ ຊິຍົກກະຈົກຂຶ້ນ ຍົກປະຕູກະຈົກຂຶ້ນ ແຕ່ບໍ່ຮູ້ວ່າຊິເອົາສູງສ່ຳໃດ ຍົກຂຶ້ນສ່ຳໃດດອກພີ່ນ້ອງ ແລ້ວກໍບໍ່ຮູ້ວ່າຊິເອົາກະຈົກຂະໜາດໃດ ແຕ່ວ່າບອຍໃຫ້ຊ່າງກໍ່ໄວ້ ແລ້ວກໍຊິກໍ່ເບິ່ງວ່າຄວາມກວ້າງສ່ຳນີ້ນະ ມັນງາມບໍ່ ຈັ່ງຊີ້ນະ. ຫົວຄານເປັນສອງຊັ້ນເນາະ. ແມ່ນ. ເຮືອນເຂົາເປັນຄານຊັ້ນດຽວ. ແມ່ນ. ມັນກໍເລີຍແບບ ຄັນຊິເອົາກະຈົກຍາວຫຼາຍກໍບໍ່ໄດ້ ສັ້ນຫຼາຍກໍບໍ່ໄດ້. ແມ່ນ. ເພາະຕ້ອງກະຈົກຍາວ ກ່ອນ 4500 ຈອມແພງ ເຂົາກໍຢາກໄດ້ກະຈົກ ກະຈົກອັນ ມັນມີກະຈົກຍາວຫັ້ນນະພີ່ນ້ອງ ແຕ່ມັນແພງຫັ້ນນະ ຄູ່ໜຶ່ງ 4500 ເຮົາຄິດວ່າຊິເອົາກະຈົກເປັນເລື່ອນແຫຼະ. ຄູ່ໜຶ່ງ 5000. ເອົາຄວາມກວ້າງອອກໄປແຫຼະ ເຮົາເອົາຄວາມສູງແມັດ 50 ບໍ່ ຫຼືແມັດ 20 ບໍ່? ກະຈົກທີ່ອັນນັ້ນນະ ແມັດ 20 ທີ່ເຮົາເບິ່ງກັນນະ. ຍົກປ່ອງຢ້ຽມຂຶ້ນອັນນີ້ ເຈົ້າທຸບອອກເນາະ ປາກນີ້ທຸບ ທຸບ ບໍ່ໄດ້ເອົາດອກມື້ນີ້. ມື້ດຽວພີ່ນ້ອງ ວົງກົບ ວົງກົບຫຍັງເອົາອອກມາເລີຍຈ້າ ໂລ່ງສະບາຍ. ປ່ອຍແນວນີ້ເລີຍເປັນຫຍັງວະ ຄືເຢັນດີແທ້ ເນາະ. ພີ່ນ້ອງເອີຍ. ຖ້າເບິ່ງມັນຊິອອກມາແບບໃດອີກພີ່ນ້ອງ. ອັນນີ້ເພື່ອເຂົາເຈົ້າຊິກໍ່ ມັນຊິແຫ້ງອີກເດ້ ເຂົາເຈົ້າກໍຊິຈົ່ງວ່າ ໄປໃສ່ ອັນນີ້ມັນຊິໃສ່ຢູ່ເລີຍ. ຫຶ? ອັນນີ້ມັນຊິໃສ່ຢູ່. ເຂົາວ່າບໍ່ໄດ້ເຮັດຫ້ອງໃສ່ຢູ່ແລ້ວນີ້ ປິດໂລດລະ. ບໍ່ເຮັດບໍ່? ຕະກີ້ວ່າຈະເຮັດຫ້ອງໃສ່. ຢາກເຮັດຫ້ອງໃສ່ກໍໃສ່. ຢາກເຮັດແດ່ ບໍ່ຢາກເຮັດແດ່. ແມ່ນ ເພາະວ່າ ເພາະວ່າເຮົາເຮັດຊັ້ນລອຍມັນໄຄກວ່າເຮືອນເຮົາສູງ ຕໍ່ໄປນະພີ່ນ້ອງ ແລ້ວກໍຊິໄດ້ເຮັດບ່ອນຈອດລົດແດ່ ຂອງໄດ້ ແຕ່ວ່າຄັນເຮົາເຮັດມັນກໍໄດ້ເລີຍ. ໄດ້. ຂອງພໍດີນອນນະພີ່ນ້ອງ. ຄັນເຮົາເຮັດໂຕນີ້ ຫ້ອງນີ້ ແລ້ວປະຕູມັນຕ້ອງໄດ້ຍ້າຍມາພີ້ເດ້. ນັ້ນແຫຼະ ຫຼາຍຄົນເພາະວ່າໂຮງເຮງມັນບໍ່ດີເນາະ ປະຕູໜ້າບ້ານກັນມັນເຊິ່ງກັນ. ຄັນຊິເຮັດຫ້ອງລະມາເຮັດບ່ອນນີ້ດີກວ່າ. ນີ້ຊິໄປເບິ່ງໂຮງຮຽນໃໝ່ເດີພີ່ນ້ອງ. ກໍຊິເອົາເປັນກະຈົກເນາະ ກໍຊິເອົາເປັນກະຈົກ. ແມ່ນ ເອົາເປັນກະຈົກເອົາ ເພາະວ່າມັນຊິໄດ້ຝົນບໍ່ຮົ່ວແດ່ເນາະ ກັບມັນງາມແດ່ ມັນຊິໄດ້ເຂົ້າກັບໂມເດີນ FC ເພິ່ນວ່າ. ອັນຢາກຊິເຮົາໃສ່ຊ່ອງແຂງໄວ້ ອຸ່ນໆ ເອົາເດີ. ຊີ້ນໝາກມ່ວງ. ເອົາມາຈັກຄົນ? ຫ້າ ຂາດຊ່າງທ້າວຫົວໜ້າໃຫຍ່. ມ່ວງຫຍັງ? ສົງໄສໄປຫາໝໍ. ມ່ວງຫຍັງ? ຊື້ໄມ້ສັກ. ອັນນີ້ຄືຂະໜົມໄຂ່ນຳແມ່ໃຫຍ່ແສງພີ່ນ້ອງ. ໄຂ່ ໄຂ່ກໍກິນ. ແລ້ວຜັກບົ້ງ ເພິ່ນວ່າຢາກຜັດ ຢູ່ຄົນບັດນີ້ ໄກ່ ໄຂ່ຢູ່ເນາະ ຢ້ານແຕ່ເຂົາເຈົ້າຖຽງກັນກິນ. ຖ້າເບິ່ງບັດຍົກກະຈົກເດີພີ່ນ້ອງ ຊິເປັນແນວໃດ ເພາະວ່າບອຍໃຫ້ລາວອັນກໍ່ໂຕນີ້ກ່ອນເນາະ ໃຫ້ເຮັດໂຕບານດຽວນີ້ກ່ອນ ໃຫ້ມັນເປັນຕົວຢ່າງ ຕົວເປັນແບບເນາະ ບານອື່ນຊິໄດ້ແບບເຮັດເລີຍຈັ່ງຊີ້ນະ ໃຫ້ເບິ່ງແບບໂຕນີ້ກ່ອນ ເພາະວ່າມັນຍັງບໍ່ຮູ້ວ່າຊິເອົາກວ້າງເທົ່າໃດ ຍາວເທົ່າໃດ ເພາະ ຊິໄປເບິ່ງກັນຊິຮູ້ ໄປເບິ່ງບານໃໝ່. ຢູ່ໃສ? ມັນບໍ່ທ່ອງ. ບານກະຈົກ ຊິກາແນວໃດທຳ ບານກະຈົກບໍ່? ເບິ່ງແນວໃດ ເຮົາເບິ່ງແລ້ວເດ້ ກໍຍັງວ່າເອົາແບບໂຕຂ້ອຍເວົ້າ ເນຍ ຕ່າງແຕ່ວ່າຊິເອົາກວ້າງເທົ່າໃດ ສູງເທົ່າໃດເທົ່ານັ້ນ ມັນບໍ່ໄດ້ຍາກ. ກ່ອນກາບໍ່ເປັນນະ ເຮືອນມັນເປັນ ງຄານນະເນາະ. ມີແຕ່ຂອງ ເຮົາລະຈັກຊິອັນ ສະປຣິງນະຄັບ. ເອົາຊ້ຳໃດ ມັນບໍ່ຄືເຮືອນໂມເດີນແບບເຮົາເຮັດໃໝ່ເດ້. ໂມເດີນເຮັດໃໝ່ເຮົາກໍເອົາແລ້ວແຫຼະ ກວ້າງ 50 ອັນບານຄູ່ເນາະ. ກວ້າງແມັດໜຶ່ງ. ກວ້າງແມັດໜຶ່ງບໍ່? ສູງແມັດໜຶ່ງ ເຮົາໄປເບິ່ງນັ້ນ ສີ່ຫຼ່ຽມ. ບອກກີນະ ແບບບັກເອື້ອຍ. ອໍ ຄູ່ໜຶ່ງ 4,000 ກວ້າງໜຶ່ງອັນແມັດໜຶ່ງ ສູງປະມານແມັດກວ່າ. ແມັດ 50. ກວ້າງ 50 ບານໜຶ່ງໄດ໋ນັ້ນນະ. ບານຄູ່ ບານດຽວ ແຕ່ວ່າເປີດໄດ້ສອງບານ. ຊື້ໝາກມ່ວງມາໃຫ້ຊ້າງ ເພື່ອເຂົາຈະກິນສົ້ມ. ປຸກ ຂ້ອຍຊິເອົາແມ່ປຸກ. ເຈົ້າຊິກິນບໍ່? ປີນີ້ຍັງ ຖ້າກໍໄດ້ກິນໝາກມ່ວງຄຳໜຶ່ງປີນີ້. ດຽວຖ້າເບິ່ງພີ່ນ້ອງວ່າຊິເອົາສູງສ່ຳໃດເນາະ ແບບໃດຊິງາມຈັ່ງຊີ້ນະ. ເນີ້ຍ ກຳລັງຄິດຢູ່ເນາະ ດຽວຊິໄລ່ເບິ່ງ. ບາງເທື່ອກໍຊິເອົາກວ້າງຈັກແມັດ 20 ສູງແມັດ 40 50 ຈັ່ງຊີ້ນະ ບານປະຕູເນາະ. ຖ້າເບິ່ງພີ່ນ້ອງ ວ່າມັນຊິອອກມາໂໝດໃດເນາະ ໝາກໃໝ່. ຕອນແລກວ່າຊິຫານໃຫ້ມັນເຄິ່ງກັນຫັ້ນນະ ກັບໂຕເທິງ ເທິງເຮືອນກັບນີ້ ມັນພັດຫານແລ້ວ ແລ້ວມັນຂຶ້ນຕ້ອງເກາະປະມານພຸ້ນພີ່ນ້ອງ ແລ້ວມັນສູງໂພດ ບໍ່ເລີຍບໍ່ເຈາະຂຶ້ນພຸ້ນ ເພາະວ່າໃຫ້ມັນໂລ່ງສູງກໍຢ່າມັນເນາະ ໃຫ້ບາລານກັນກັບທາງລຸ່ມທາງເທິງນີ້ກໍພໍ. ດຽວຖ້າເບິ່ງພີ່ນ້ອງ ບາງເທື່ອບອຍກໍບໍ່ຢາກເຈາະສູງ ເພາະວ່າແລ່ນບົວຢູ່ເທິງນີ້ ບາງເທື່ອບອຍບໍ່ແລ່ນເນາະ ເພາະວ່າຍັງຊິມີເກາະໂຕນີ້ອີກເດ້. ສ່ວນແລ່ນບົວນີ້ຊິແລ່ນຢູ່ເວີຍ ບົວອັນຕີນແອວນີ້ເດ້. ຄັນແລ່ນແລ້ວແລ່ນແຕ່ໂຕນີ້ ໂຕລຸ່ມ ໂຕເທິງນະບໍ່ຕ້ອງແລ່ນ ເພາະວ່າຍັງຊິມີເກາະໂຕນີ້ເດ້. ເອົ້າ ບໍ່ຈັກອີກແລ້ວບໍ່? ນັ້ນເດ້ ນັ້ນນະເທິງ. ເພາະວ່າເຮົາຍັງຊິກໍ່ໂຕນີ້ອີກເດ້ພີ່ນ້ອງເນາະ. ຄັນຖ້າຟັງເບິ່ງກ່ອນວ່າຊິແລ່ນຢູ່ບໍ່ບົວໜຸ່ມ ແຕ່ວ່າແລ່ນບົວກະຈົກຊະກ່ອນ. ເພາະວ່າຍັງມີຫ້ອງນີ້ອີກເດ້ ຍັງຊິເຮັດໄປແນວນີ້ອີກ ມັນກໍບໍ່ເຫັນ. ນີ້ປະຕູທີ່ມ້າງອອກ ທຸບອອກ. ນີ້ຄືປະຕູເກົ່າເນາະ. ເວລາຝົນຕົກມານີ້ ຮົ່ວຄັກປານຫຍັງ. ຝົນຕົກມາລະແມ່ນນ້ຳຖ້ວມເຮືອນໂລດ. ປະຕູເກົ່ານີ້ເນາະ ຫາແນວອຸດ ຫາແນວເຊັດວ່າຊັ້ນ ຍາມຝົນ. ບານໄມ້ນີ້ພໍຫຼາຍປີໄປແລ້ວບໍ່ໄດ້ເລືອກ. ຝາເຂົ້າ ແລະຝົນສາດເຂົ້າ ແລ້ວກະຍ້ອຍຕາມເຮືອນ ແລ້ວກະເກົ່າໄປກະສີກະຕົກ ເຫັນບໍ່ພີ່ນ້ອງ? ອາກເຫັນເຂົາເຮັດແບບ ເຂົາໃສ່ບົວ ແຕ່ວ່າເປັນສັງກະສີອອກມາເນາະ ກັນຝົນຕົກສາດໃສ່ນະກໍແມ່ນ ແຕ່ມັນບໍ່ຢາກງາມ. ຂໍ້ເສຍຂອງບານໄມ້ພີ່ນ້ອງ ພໍຫຼາຍປີໄປແລ້ວເປັນແນວນີ້ເນາະ ສີກະເສົ້າໝອງໄປຕາຍຊີດ. ກະຈົກຍັງວ່າເນາະ ມັນບໍ່ຮົ່ວ ກໍຍັງສີຄືເກົ່າ ຄະແນນບໍ່ເຮັດມັນແຕກ. ແລ້ວກໍຍັງຫ້ອງນີ້ພີ່ນ້ອງ ຫ້ອງນີ້ກໍຊິເປັນຊ່າງເຂົາພໍ່ເຖົ້າເລີນເນາະ ຊ່າງທີ່ມ້າງເຮືອນເຮົາຫັ້ນແຫຼະ ເພາະວ່າເວົ້າກັບເຂົາແລ້ວແລ້ວເດ້ ກໍເລີຍໄດ້ເຂົາເຈົ້າເຮັດໃຫ້ ບາດນີ້ເຮັດໄປທາງດຽວກັນ ຊິມຸງໄປທາງດຽວກັນຫັ້ນແຫຼະພີ່ນ້ອງ ບາດນີ້ຈັ່ງງາມເນາະ. ຕອນນັ້ນບ່າວອ້ອຍກໍຄິດວ່າຊິເຮັດແບບເກົ່າມາແນວນີ້ແຫຼະ ເພາະວ່າມັນຊິງ່າຍແດ່ ແລ້ວກໍງາມຄົນລະແບບເນາະ. ແຕ່ວ່າແບບເກົ່ານະ ມັນເຮັດມາແນວນີ້ ສະຫຼຽງລົງມາແນວນີ້ໂພດ ມັນກໍຂີ້ລ້າຍ. ເຮົາວ່າຊິເຮັດມາແບບບໍ່ອຽງແຮງ ແລ້ວກໍຄິດວ່າຊິໃສ່ຂອບຂ້າງແບບນີ້ເດ້ພີ່ນ້ອງ ໃສ່ຂອບຂ້າງແບບນີ້ ແບບ ຄືແບບເທິງຫັ້ນເດ້ ຕັດມາແນວນີ້ ແລ້ວໃສ່ຂອບຂ້າງໄປສຸດເລີຍ ໃສ່ທັງຂອບໜ້າຂອບຂ້າງ ມັນກໍງາມເດ້ ເຮັດແບບນັ້ນເນາະ. ແຕ່ວ່າເຮັດແບບເກົ່າກໍໄປອີກຄືກັນ ກໍງາມອີກແບບໜຶ່ງຫັ້ນນະ ກໍເລີຍຍັງເລືອກບໍ່ຖືກຢູ່ວ່າມັກແບບໃດຫັ້ນນະ. ດຽວຖ້າເບິ່ງກ່ອນພີ່ນ້ອງວ່າບ່າວອ້ອຍຊິເຮັດແບບໃດເນາະ ຍັງຄິດເບິ່ງກ່ອນນະ ວ່າແບບໃດຊິຄັກກວ່າ ມັກກວ່ານະ ວ່າອັນໃດຊິ ເພາະວ່າເຫັນເຂົາເຮັດຫຼັງຄາຊ້ອນຫັ້ນເດ້ພີ່ນ້ອງ ເຂົາເຮັດຫຼັງຄາຊ້ອນນັ້ນ ມາເບິ່ງເນາະ ຫຼັງຄາຊ້ອນຢູ່ເທິງເຮືອນຫັ້ນນະ ຫຼັງຄາເຫັນບໍ່? ຫຼັງຄາມັນຊ້ອນຂ້າງນະຕ່ຳເຫັນບໍ່? ຂ້າງນີ້ສູງ ມັນກໍເລີຍຄືສູງເຫັນບໍ່? ເພາະຂ້າງນີ້ສູງກວ່າຫຼາຍ ແລ້ວກະສາເຫດທີ່ເຮັດຫຼັງຄາທາງນັ້ນຕ່ຳ ເພາະວ່າທາງນີ້ບອກວ່າຊິເກາະມາແນວນີ້ຫັ້ນເດ້ ຄວາມຄິດຕອນແລກວ່າຊິເກາະມາແບບນີ້ ແລ້ວໃສ່ສັງກະສີຂອບຂ້າງເບິດ ຄືເທິງໆນະ ມັນກໍເຫັນແຕ່ຂອບຂ້າງສັງກະສີຫັ້ນນະ ແລ້ວມັນກໍຄືຢາກຄ້າຍໆຄືເຮືອນບໍ່ໄດ້ມາໂມດແນວນີ້ຫັ້ນນະ ບໍ່ໄດ້ຄືມາຕັດແນວນີ້ເດ້ ເຮົາໃສ່ຂອບຂ້າງແລ້ວ ກໍຄືວ່າເຮືອນໄປດຽວກັນຫັ້ນແຫຼະເນາະ. ຄືໃດພີ່ນ້ອງ ເຫັນຫຼາຍຄົນເຮັດກໍແບບງາມ ຄືວ່າງາມອີກແບບໜຶ່ງແໝ ກໍເລີຍເລືອກບໍ່ຖືກວ່າຊິເອົາແບບໃດດີ. ກະຈົກນີ້ກໍຍັງຄິດຢູ່ວ່າຊິເອົາຍົກຂຶ້ນສູງສ່ຳໃດ ເອົາຕ່ຳສ່ຳໃດ ເອົາແນວໃດເນາະ ມັນງາມ. ກໍເລີຍວ່າໃຫ້ເພິ່ນນັ້ນເຮັດແບບໂຕນີ້ໃຫ້ກ່ອນ ກະຈົກທາງໜ້າກ່ອນ ເພາະວ່າຊິໄດ້ຮູ້ເດ້ວ່າມັນເປັນແນວໃດຫັ້ນນະພີ່ນ້ອງ. ແລ້ວອີກສອງສາມປ່ອງຈັ່ງວ່າກັນອີກເນາະ. ເອົາໂຕແລກນີ້ເປັນແບບກ່ອນ. ມື້ນີ້ຊ່າງຂ້ອຍມາຫ້າຄົນພີ່ນ້ອງ ກິນເຂົ້າແລ້ວນະ. ພໍໃສ່ສັງກະສີ ໃສ່ອັນເພດານຮອບນອກແລ້ວງາມເນາະ ຂາວງາມອີ່ຫຼີພີ່ນ້ອງ ຕັດກັບສີເທົາ ງາມອີ່ຫຼີ. ດຽວຊິພາກັນຂຶ້ນໃນເມືອງກ່ອນພີ່ນ້ອງເນາະ ແລ້ວຊິໄປເບິ່ງຮ້ານກະຈົກວ່າກະຈົກເຂົາ ເຈົ້າຂອງຮ້ານເຂົາມາແລ້ວບໍ່ເນາະ. ຄັນມາກໍຊິໃຫ້ເຂົາເຮັດໃຫ້ ແລ້ວກໍມາສົ່ງໃຫ້ຊ່າງເຮົານີ້ລະ ໃສ່ໃຫ້ກໍໄດ້ ຫຼືວ່າໃຫ້ເຂົາໃສ່ໃຫ້ກໍໄດ້ພີ່ນ້ອງເນາະ. ດຽວຖ້າເບິ່ງພີ່ນ້ອງວ່າຊິເປັນແນວໃດເນາະ. ດຽວລໍຕິດຕາມເບິ່ງພີ່ນ້ອງວ່າ ພໍໃສ່ກະຈົກແລ້ວຊິເປັນແນວໃດເນາະ. ນີ້ອຳມາລາພີ່ນ້ອງ ເພິ່ນກໍຊິຂຶ້ນປາກຊ່ອງນຳ. ພຸ້ນ ສາວລອຍຕຽມໝາກມ່ວງມາກິນລະ. ເອົາປາດ ປາດໝາກມ່ວງ ປາດໝາກມ່ວງ. ຄ່າຊ່າງທີ່ເຮັດອັນນີ້ ເຈາະອັນນີ້ກະຈ່າຍເພີ່ມພີ່ນ້ອງ ເພາະວ່າເຂົາເຈົ້າໄລ່ເປັນບານເນາະ ຄ່າເຈາະນີ້ໄລ່ເປັນບານ. ໃຊ້ໝາກມ່ວງອີ່ຫຍັງ ຊື່ມັນ? ມັນບໍ່ກວ້າງໂພດບໍ່? ກວ້າງເລີຍເນາະ.